ເອົາ ເອົາ ຫາປາຍາມແລງພີ່ນ້ອງເອີຍ. ຜູ້ພານນຳກໍພານ ຫາຢູ່ຫາກິນຕາມເຄີຍເນາະ. ຫຼັງຈາກເລີກວຽກເລີກງານກະຈະມາຫາຢູ່ຫາກິນພີ່ນ້ອງ. ຕາເວັນໃກ້ຈະຕົກດິນແລ້ວຕອນນີ້. ນີ້ ທາງທີມງານເຮົາມີທັງຜູ້ຫວ່ານແຫ ແລ້ວກໍຜູ້ ເອົານະ ຂວ້າງແລ້ວນະ ບໍ່ວ່າຫຍັງ. ພີ່ນ້ອງ ໄດ້ຢູ່ ໄດ້ຢູ່ ພໍໄດ້ຢູ່. ໜອງຢູ່ໃນຟາມນີ້ແຫຼະ ເປັນໜອງທຳມະຊາດພີ່ນ້ອງ ບໍ່ໄດ້ລ້ຽງໃດ ບໍ່ໄດ້ປ່ອຍປາລົງໃສ່. ພໍຕົກລະດູຝົນເນາະ ນ້ຳກໍຈະຖ້ວມແຖວນີ້ແຫຼະ ປາກໍຈະມາເຂົ້າໜອງນີ້. ບໍ່ໄດ້ເກືອຫົວຫານ ບໍ່ໄດ້ເກືອຫຍັງພີ່ນ້ອງເອີຍ ເປັນໜອງທຳມະຊາດເລີຍ. ສະຫວັດດີ ສະບາຍດີໃນຕອນແລງໆ ພີ່ນ້ອງເອີຍ ພົບກັນອີກແລ້ວຄືເກົ່າ. ມື້ນີ້ກໍມາເກັບເອົາພາບບັນຍາກາດໃນການຫາຢູ່ຫາກິນ ຢູ່ໃນຟາມຂອງເຮົາພີ່ນ້ອງເນາະ ໃນແຕ່ລະມື້ໃນແຕ່ລະວັນວ່າຫາກິນຈັ່ງໃດ. ຫຼັງຈາກທີ່ເລີກວຽກເລີກງານແລ້ວ ກໍຈະມາຫາປູຫາປາແບບນີ້ແຫຼະພີ່ນ້ອງເອີຍ. ສ່ວນຫຼາຍກໍຈະບໍ່ໄດ້ຄ່ອຍຊື້ແບບອາຫານ ຫຼືວ່າຕາມຕະຫຼາດອີ່ຫຍັງດອກ ພາກັນມາຫາຢູ່ຫາກິນແບບນີ້ແຫຼະ. ຢູ່ແບບງ່າຍໆນະພີ່ນ້ອງ ຢູ່ແບບງ່າຍໆ ກິນງ່າຍຢູ່ສະບາຍ ບໍ່ໄດ້ກິນຫຼູຢູ່ແພງຄືຄົນອື່ນດອກ. ທາງທີມງານເຮົາກໍໄດ້ ດຽວໄປເບິ່ງເຂົາເຈົ້າໄດ້ຫຼາຍສ່ຳໃດເນາະ. ໄປ ວ້າວ ທີມງານເຮົາກໍແກ່ເສື້ອເສັດເລີຍ. ບໍ່ໜາວບໍ່? ໂອ້ ເກັ່ງຂະໜາດທີມງານເຮົານີ້ ແຕ່ລະຄົນນີ້. ເອົາແຍງກວາດນຳພີ່ນ້ອງ ກວາດນີ້ແມ່ນເພິ່ນກວາດເອົາປານ້ອຍເນາະ ເປັນປາຈຳພວກປາຂາວ ແລະ ມີແຫນຳ. ຈັ່ງໃດເດັກນ້ອຍນີ້ ຄົນນ້ອຍໆຜູ້ດຽວນີ້ ເລີກຮຽນແລ້ວບໍ່? ອໍ ທຳໄມໄມ່ໄປໂຮງຮຽນອີກ? ເສັງບໍ່? ອໍ ໂອ້ ໄດ້ຄະແນນເທົ່າໃດ? ໂອ້ 76 ຄືເກັ່ງແທ້. ທາງນັ້ນກະຂະມຸກຂະເມົາຂະໜາດເລີຍ. ໂອ້ ດອງໄປແລ້ວຫາ. ໂອ້ ເສຍດາຍເດ້ ຫຼາຍໆ. ດຽວໄປເບິ່ງພີ່ນ້ອງ ໄປໆ ດຽວຕາມໄປເບິ່ງ ໄປເບິ່ງ. ໂອ້ໂຫ ອັນນີ້ຊານ ກໍພໍຢູ່ພໍກິນຢູ່ເດ້. ຂາວເປື້ອ ແຍງດອກຫວາ ຫັ້ນເດ້ ພະລາດແລ້ວເດ້ ຍຶງໆຂຶ້ນມາ. ອໍ ກໍຈະມີແຕ່ປາຊິວປາຂາວແບບນີ້ເລີຍເນາະ. ອໍ ສຸດຍອດເລີຍ ນີ້ ເລີ່ມໄດ້ຫຼາຍແລ້ວພີ່ນ້ອງເອີຍ. ສ່ຳນີ້ພໍດີກ້ອຍປາຊິວເນາະ ປາຊິວນ້ອຍງາມໆ. ຄັກແທ້ ປາຂາວພີ່ນ້ອງເອີຍ ປາຂາວ ປາຊິວ. ໂອ້ ໄດ້ປາຄໍ່ນຳ. ນີ້ ພະແນກເກັບອັນນີ້ ພະແນກເກັບກໍມີ. ປາໂທ້ ປາຄໍ່ໃຫຍ່ ປາຫຍັງເອີຍ? ທາງນັ້ນໄດ້ໃຫຍ່ເທົ່າ ໄປເບິ່ງກ່ອນ. ເຮົາລະໄປ ວົນໄປວົນມາ ແລ້ວກໍທະລາດນັ້ນແຫຼະເນາະ ຍ່າງໄປຍ່າງມາ ບໍ່ຢູ່ພັກເກົ່າເຮົາ. ໂອ້ ຄັກຢູ່ນີ້ເຊີ. ປານິນບໍ່? ປານິນ ຫັ້ນ ປານິນນີ້ປ່ອຍບໍ່ ຫຼືມາເອງ? ຮະ? ມາເອງມັນ ມາເອງ. ວ້າວ ປານິນມາເອງພີ່ນ້ອງ ໄຊພໍດີງາມ. ໄດ້ຢູ່ ໄດ້ຢູ່ ເປັນນຳແຫເດ້ນີ້ເນາະ. ແຫໝານ ແຫໝານ ບໍ່ແມ່ນຄົນໝານເດ້ພີ່ນ້ອງເອີຍ ແຫໝານອັນນີ້ເຊີ. ມີຄືບໍ່ສານແຫໃຫ້ເນາະ. ແຫໝານອັນນີ້ ປາໂທ້ ເອົາເບິ່ງຖ້າເອົາປາ. ເບິ່ງ ເບິ່ງ ພີ່ນ້ອງເບິ່ງບັນຍາກາດນຳກັນນີ້ແຫຼະ. ນີ້ ບັນຍາກາດຍາມແລງພີ່ນ້ອງເອີຍ ຫາຢູ່ຫາກິນເນາະ. ກະສົນໃຈທັກມາເດີ ຜູ້ວ່າຄຸມແຫນີ້. ອັນນີ້ຊຽນແຫພີ່ນ້ອງເອີຍ ຊຽນແຫ ໃນຟາມນີ້ເພິ່ນແຫຼະ ຊຽນແຫອັນດັບໜຶ່ງ ຫາປູຫາປາໃຫ້ທີມງານເຮົາກິນ. ເຈົ້າ ລົງໂລດແຫຼະ ໃຜຫ້າມເນາະ. ອາບມຸດແລ້ວເດີ ມຸດນ້ຳແລ້ວເດີ. ນັ້ນ ບາດນີ້ເຕັກ ບາດນີ້ໄດ້ປາຄໍ່ອີກ. ນັ້ນ ໄຊໃຫຍ່ດ້ວຍ. ພໍດີກຳ ຊ່ຳໝາກກ້ວຍຕຶງ. ໂພດໂພພີ່ນ້ອງເອີຍ ໃຫຍ່ກວ່ານີ້ກໍບໍ່ໄດ້ເນາະ. ໂອ້ ວານນີ້ໄດ້ຄັກ ໄດ້ໂຕໃຫຍ່. ຊ່ຳນີ້ກໍເອົາພີ່ນ້ອງເອີຍ ຖືວ່າໃຫຍ່ສຸດແລ້ວຊ່ຳນີ້ກໍໄດ້ ປາບ້ານເຮົາເນາະ. ທາງນັ້ນກຳລັງງົມຢູ່. ໂອ້ ຂາວເປື້ອນເລີຍທາງນັ້ນກໍໄດ້. ໂອ້ ຢ່າເອົາຫຼາຍເດ້ ຈົ່ງໄວ້ ເອົາມື້ໜ້າຫ້າຫົກແດ່ເດ້. ເບິດໄດ໋ ມື້ໜ້າລະບໍ່ມີແນວກິນເດ້ ເອົາເບິດລະຫາ. ນີ້ ທີມງານເຮົາເຂົາວ່າ ເພິ່ນວ່າຍັງບໍ່ໝົດງ່າຍດອກວ່າ. ໂອ້ ບັນຍາກາດຄຶກຄື້ນແຮງຂະໜາດເລີຍ ຫາປາມື້ນີ້. ອັນຜູ້ນ້ອຍໆຜູ້ດຽວນີ້ກໍເວົ້າດັງກວ່າໝູ່. ບັນຍາກາດຢູ່ໜອງພີ່ນ້ອງເອີຍ ທີມງານກໍມີຊ່ຳນີ້ແຫຼະ ແຕ່ລະມື້ ແຕ່ລະວັນ ແຕ່ລະເດເນາະ. ວ້າວ ທາງນັ້ນກໍໄດ້ ຊຽນແຫ. ເຮົາຕ້ອງໃຊ້ແຫຍງກວ້າງໆເນາະ ກວ່ານີ້ເນາະ ເຕັມໜອງເລີຍ ກວາດມັນຈັ່ງອັນນັ້ນ ແລ້ວກໍພາດຽວຮຸບຂີ້ຫີນເນາະ ແລ້ວກວາດງ່າຍແຫຼະ. ມັນກວາດຍາກຍ້ອນມີຂີ້ຫີນພີ່ນ້ອງເອີຍ ຂີ້ຫີນຫຼາຍໆ ຖ້າລະວັງບໍ່ດີກໍເຕະຂີ້ຫີນ ເຈັບຍ້ອນອີກນະ. ໂອ້ ແຕ່ກະພາບເວີຍ ວ້າວ ຂາວອີກແລ້ວ ເຕັມມາຍະ. ທີມງານຈອບເກັບກະປິ່ນໆຢູ່ເນາະ ໄປທາງໃດກໍໄປນຳ. ມັນຕອດມືເດ້ລະເອີຍ. ນີ້ ມາອີກແລ້ວທາງນັ້ນ ໂຕດຽວ. ມັນເລີ່ມຢາກເບິດແລ້ວ ເອົາຫຼາຍໂພດ. ປາຊິວ ປາຂາວ ປາຂາວນ້ອຍ ປາຂາວນ້ອຍ. ວ້າວ ສອງຕົວ. ໂອ້ ຈັບໄດ້ຈັບເອົາບໍ່ນີ້? ໂອ້ ໄປຈັບເອົາຕົວໃຫຍ່ກວ່າເຮົາ ປາຄໍ່. ໂອ້ ຈັບໄດ້ຈັບເອົາເນາະ ອັນນີ້ແຫຼະ. ຄືເອົາແບບນີ້ ອ້າວ ໝູ່ຈັບໄດ້ຈັບເອົາເນາະ ອັນນີ້ແຫຼະ. ໄປ ບາດນີ້ຫາຕໍ່ອີກ ໄປເລື້ອຍໆ ງານນີ້. ສຳລັບເຮົາຢືນຢູ່ເທິງກະໃຫ້ກຳລັງໃຈກະພໍ ພີ່ນ້ອງເອີຍ ບໍ່ໄດ້ລົງໄປ. ກະທ່ອມຂອງພີ່ດຽວນີ້ໄມ່ມີເຈົ້າແລ້ວ ຮັກໂບຍບິນດູສິ້ນແວວ ຮັກລາຈາກແລ້ວເທືຄົງໄມ່ມາ ກ່ອນກະທ່ອມພລາຍ ເຄີຍມີຂວັນໃຈ ຫູຂ້າວປາ ເສັດຈາກຂອງ ຫຼືວ່າປະແຫເນາະ. ໄປຂວ້າງທ່າໃດ ຄືວ່າເອົາໄປໝົດມວນເລີຍ. ຄັກໜາ ຂວ້າງແຫກໍໄປ ສົງໄສມັນບໍ່ຢາກໃຫ້ຂວ້າງວ່າບ່ອນນັ້ນມີປາແລ້ວ. ມັນກໍເລີຍວ່າ ໂອ້ ເຮັດໃຫ້ຜິດພາດໄປຊະ. ອຸດສ່າວ່າຊິຮ້ອງເພງໃຫ້ຟັງ ສະດຸດຊ້ຳ. ສຽງດີຫຼາຍເລີຍສະດຸດ. ເອົາໃໝ່ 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 ເຮົາເຮັດຮຽບຮ້ອຍ. ສວນໄປເລີຍນະ. ກ່ອນກະທ່ອມພລາຍ ເຄີຍມີຂວັນໃຈ ຫູຂ້າວປາ ເສັດຈາກທ້ອງໄຮ່ໄຖນາ ໄດ້ນັ່ງກິນຂ້າວກັບສາວເຄລຍຄລໍ. ຂວ້າງທີ່ນີ້. ຕອນນີ້ກໍໃກ້ຊິເມືອແລ້ວລະພີ່ນ້ອງເອີຍ ໄດ້ຫຼາຍພໍສົມຄວນລະ. ຮຽບຮ້ອຍ ຢາກໂຄ້ມຂີ້ຫີນກໍພໍ. ເອົາ ກວງຢູ່ ຊຽນເຮ ປ່ຽນຊຽນບໍ່? ເອົາ ເບິ່ງ ເບິ່ງ ເບິ່ງຊຽນບາດນີ້. ເອົາ ປ່ຽນຊຽນແລ້ວພີ່ນ້ອງ. ເອົາ ຖ້າເບິ່ງສີມື. ເອົາ ນັ້ນ ຊຽນຍັງໃຫ້ ຍັງຖາມຢູ່ບາດນີ້. ເອົາ ປ່ຽນມືພີ່ນ້ອງ ເບິ່ງ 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 ມາລຸ້ນນຳກັນ. ມືໃໝ່ ມືສະໝັກ. ເອົາຫຼາຍໆ ຈັບມາອີກ. ນະ ຕ້ອງມີໂຄດນຳ ໂຄດນຳໃດ໋. ເອົາ ໂຄດຕ້ອງບອກ. ໂອ້ຍ ດຽວ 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 ໃຫ້ເຮັດນຳໄດ້ໄໝເວີຍ. ເຮັດ ໜຶ່ງ ສອງ ສາມ. ເອົ້າ ຫາເດ້ ຜຶ່ງເສີຍ. ນັ້ນ ເກັ່ງຫຼາຍ ເກັ່ງຫຼາຍ. ງົມບາດນີ້ ຜູ້ງົມຕ່າງຫາກໄດ໋ ເພິ່ນວ່າເດ້. ໂອ້ ປາຄໍ່ຈັກຢູ່ຫັ້ນນະ. ແມ່ນແທ້ໆ. ໂອ້ ມັນໜີແລ້ວ ເຮົາກວນປານນີ້ແລ້ວເນາະ. ຊິຢູ່ຫຍັງນະ ທໍ່ວະ. ມື້ທີແລກອາຈານທໍ່ນະ ສອງສາມສີ່ໂຕພຸ້ນໄດ໋ ລອຍເອີຍ. ທໍ່ໜຶ່ງໃດ໋. ໂອ້ ເຂົ້າຫຼາຍຂະໜາດເນາະ. ເອີ ເນາະ ລົງນະ. ເອົາ ມາລຸ້ນພີ່ນ້ອງ ມາລຸ້ນວ່າຊິໄດ້ຫຼືບໍ່ ຈັກໂຕບໍ່. ໄມ່ໄດ້ ໄດ້ ໄດ້ ໄດ້. ປາ ປາ ປາຕອງ ປາຕອງເຍອະມາກເລີຍ. ເອີ ອີກບາດໜຶ່ງສອງບາດກໍພໍແລ້ວນີ້. ເດ້ ຄຸ້ມຄ່າຢູ່ເດ້ ໄດ້ໂຕໜຶ່ງພຸ້ນ. ເອົາມາເບິ່ງດູບາດນີ້ ໄດ້ຫຼາຍປານໃດແລ້ວເຮົາ. ແມ່ນພໍເມືອແລ້ວນະມາພີ່ນ້ອງ. ມາຊິ ຊິແດງ. ໂອ້ ປາ ປາ ໂທ້. ເບິ່ງ ມາເບິ່ງ ມາເບິ່ງ. ມັນເດ້ ເກັບເອົາແມ່ລອຍຕົກແລ້ວ. ເກັບມາ ເກັບມາ. ໂອ້ ໄດ້ຫຼາຍຢູ່ພີ່ນ້ອງ ຖືວ່າພໍຢູ່ພໍກິນຢູ່. ກະກຸ້ມຈັກມື້ນີ້ ຊ່ຳນີ້? ມື້ດຽວ. ມື້ດຽວ. ມື້ແລກກໍເບິດແລ້ວ. ໂອ້ ກິນຫຍັງຫຼາຍປານນັ້ນ. ພໍແລ້ວ ພໍແລ້ວ ໄວ້ຊິເຈົ້າກິນກ່ອນນັ້ນນະ. ພໍໄດ້ແລ້ວນະ. ເອົາ ເພິ່ນແບ່ງໃຫ້ພີ່ນ້ອງ ຂອບອົກຂອບໃຈ. ດຽວຂອງແລ້ວມັນໄປ. ອັນນີ້ກໍຈະເປັນປາທີ່ໄດ້ເນາະພີ່ນ້ອງເນາະ ຫາໄດ້ກໍປະມານນີ້ ມີທັງປານ້ອຍ ແລະ ປາໃຫຍ່ປະສົມປະສານກັນໄປ. ສຳລັບມື້ນີ້ໃນການຫາປູຫາປາ ເຮົາກໍຖືວ່າພໍຢູ່ພໍກິນພີ່ນ້ອງເອີຍ. ສະຫຼຸບແລ້ວກໍ ບາດສຸດທ້າຍ ເອົາແຈມາຊະ. ເອົາ ບາດສຸດທ້າຍ ບາດທ້າຍສຸດ. ເອົາ ສຸດທ້າຍ ສຸດທ້າຍ ມັນມານ ສຸດທ້າຍມັນມານ. ປາດຸກ ບາດສຸດທ້າຍລະ. ເອົາ ປັກມືພ້ອມ. ປັກມືໃຫ້ແລ້ວນີ້. ບໍ່ຕ້ອງເຮັດຫຍັງລະມື້ນີ້. ເອົາ ມັນມານໄດ້ ຮອບສຸດທ້າຍແລ້ວເດ້. ລຸ້ນໆ ປາຄໍ່ໃຫຍ່. ເອົາ ຕຽມຕົວຍ່າງໄດ້ເຈມ. ສູນແລ້ວ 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 ຍຶກໆແລ້ວ. ໃຫ້ໄດ້ຈັກໂຕຈັກໃດເດີ ຄັນບໍ່ໄດ້ນີ້ເສຍປຽບເດ້ນີ້ເຮົານີ້. ໂອ້ຍ ຢູ່ຫັ້ນ. ຫັ້ນເດ້ ວ່າແລ້ວ. ນີ້ ໄດ້ອີ່ຫຼີ ໄດ້ອໍລໍ ປາຕອງຫຼາຍໆ. ປາຕອງ ກຳລັງວ່າມີຫຍັງຍຸບໆ. ອ່ະ ບາດນີ້ພີ່ນ້ອງກໍຊິໄດ້ອອກເມືອບາດນີ້ ຫຼັງຈາກທີ່ຂວ້າງບາດສຸດທ້າຍແລ້ວເນາະ ກະບໍ່ໄດ້ປານໃດດອກພີ່ນ້ອງເອີຍ ກະຖືວ່າສ່ຳນີ້ແຫຼະ. ໜອງກໍບໍ່ນ້ອຍບໍ່ໃຫຍ່ເນາະ ນ້ຳກໍຢາກແຫ້ງແດ່ແລ້ວ ມັນກໍຢາກເບິດແຫຼະ ເພາະວ່າຫາທຸກມື້ທຸກເວັນທຸກວັນ ໜອງເກົ່າໜອງເດີມນີ້. ເຕັມຕະຫຼອດເລີຍ ປາ ປານີ້ໃຫຍ່ແທ້ ໃຫຍ່ຄືປາດຸກແທ້. ໄປບາດນີ້ ຕອນນີ້ກໍເປັນບັນຍາກາດໃກ້ຊິຄ່ຳໆແລ້ວແຫຼະ ຕາເວັນຕົກດິນແລ້ວ. ຕາເວັນຕົກດິນແລ້ວ. ເອີ ຄ່ຳມືດແລ້ວບໍ່ຢ້ານບໍ່? ນ້ອງເຈມບໍ່ຢ້ານບໍ່? ຢູ່ຜູ້ດຽວ ຄົນເລີຍບໍ່? ເອີ ເມືອໝົດແລ້ວ ຈົ່ງໄວ້ນ້ອງເຈມຄົນດຽວ. ເອົ້າ ເຝົ້າໜອງເດ້ ຢ້ານຄົນມາລັກປາເດ້ຊະ. ໄປ ອອກເມືອກັນພີ່ນ້ອງ ບາດນີ້ເຮົາ ຄ່ຳປຶບພີ່ນ້ອງເອີຍ ໃນການຫາປາເຮົາມື້ນີ້ກໍໄດ້ ກໍພໍດີຄ່ຳ ພໍດີງາມຕາເວັນ ເມືອກໍເຮັດຢູ່ເຮັດກິນ. ເອີ ນາດີກໍຊິໄດ້ປາ ພໍດີໄດ້ປາໜ້ອຍໜຶ່ງ ກໍເມືອເຮັດຢູ່ເຮັດກິນ ພໍໄດ້ແຈ່ວແລງມື້ນີ້ແຫຼະພີ່ນ້ອງເອີຍ. ແລ້ວໄປສຳລັບມື້ນີ້ ຫາກິນໄປວັນໆ. ຊີວິດຄົນຈົນຢ່າງເຮົາ. ເອົາ ສຳລັບ EP ນີ້ກໍຊິໄດ້ຂໍຈົບໄວ້ສ່ຳນີ້ກ່ອນເນາະພີ່ນ້ອງເນາະ. ເອົາໄວ້ຕິດຕາມໄດ້ໃນ EP ໜ້າ. ສຳລັບ EP ນີ້ຂໍລ່ຳລາພີ່ນ້ອງໄປສ່ຳນີ້ກ່ອນ. ຂໍກ່າວຄຳວ່າສະຫວັດດີ ສະບາຍດີ ບາຍບາຍເຮົາ. ໄປ. ຕາເວັນແຍງຕາ. ອັນນີ້ກໍຈະເປັນແປງໝາກພິກພີ່ນ້ອງເອີຍ ໂຊນໝາກເຜັດ ຫຼືໝາກເຜັດ ຫຼືໝາກພິກ ນັ້ນແຫຼະ ກຳລັງງາມໆເລີຍ ກຳລັງເປັນດອກ. ແຕ່ວ່າເພິ່ນກໍເກັບຂາຍແດ່ແລ້ວ. ນີ້ເພິ່ນກຳລັງເກັບເມືອນີ້ ເຕັມຖົງໜຶ່ງບັກໃຫຍ່ເນາະ. ຕາເວັນແຍງຕາ ເວລາ 6 ໂມງແລງ ຝູງຄວາຍກຳລັງເຂົ້າແລງ ແກວ່ງຫາງໄລ່ຍຸງໃນຄອກ ສ່ວນຕົວຂອງເຮົາ ມາຮັບຈ້າງເຂົາຢູ່ເມືອງບາງກອກ.